ສະຫວັດດີ ແລະກໍສະບາຍດີເພື່ອນໆ ຍິນດີຕ້ອນຮັບເຂົ້າສູ່ຊ່ອງບ່າວທອມເດີ. ມື້ນີ້ບ່າວທອມຊິພາເຂົ້າຄົວຄືເກົ່າ. ເອົາ ໄປເຮັດງານນຳກັນເລີຍ. ນີ້ເຂົ້າສູ່ລະດູໜາວແລ້ວເນາະ ລົມພັດມາເຢັນໂຊຍໆ ຄາວໜຶ່ງກໍມາຮອດຫ້າງເດີມໍບາງແຄແລ້ວເນາະທຸກຄົນ. ມື້ນີ້ຢູ່ຫ້າງເດີມໍບາງແຄ ເພິ່ນກໍຊິຈັດບູດອາຫານບູດຜັກເນາະ. ເຮົາກໍກົດລິບຂຶ້ນມາຊັ້ນສອງໄດ້ເລີຍທຸກຄົນ. ກົດລິບຂຶ້ນມາຊັ້ນສອງ ແລ້ວກໍຊິມຸ່ງໜ້າເຂົ້າສູ່ໃນຄົວໄດ້ເລີຍເດ້ບັດນີ້. ມາມື້ນີ້ກໍຊິງຽບໆ ຈັກໜ້ອຍໜຶ່ງ ເພາະວ່າມື້ນີ້ເປັນມື້ວັນຈັນຫັ້ນນະ. ເຮົາກໍຍ່າງມາຮອດຮ້ານແລ້ວເດ້ບັດນີ້. ເຮົາກໍທັກທາຍແຄຊເຊຍເນາະ. ພີ່ແຄຊເຊຍກໍບອກວ່າ ໂອ້ຍ ນ້ອງ ອັນນີ້ຍັງໄມ່ມີລູກຄ້າເລີຍ ວ່າຊັ້ນ. ພີ່ແຄຊເຊຍນີ້ກໍໜ້າຮັກນະທຸກຄົນ. ເຮົາກໍຊິມຸ່ງໜ້າໄປສະແກນໜ້າ ແລ້ວກໍຊິຍ່າງເຂົ້າຄົວໄດ້ບັດນີ້. ສະຫວັດດີ ແລະກໍສະບາຍດີເພື່ອນໆ ຍິນດີຕ້ອນຮັບເຂົ້າສູ່ຊ່ອງບ່າວທອມເດີ. ມື້ນີ້ຊິພາມາເບິ່ງແກງໄຂ່ເປັດພະມ້າເນາະ ຫຼືວ່າຊິເປັນໄຂ່ລູກເຂີຍພະມ້າ ແຕ່ວ່າເພິ່ນຊິໃສ່ວິກແກງເດີ. ເອົາ ໄປເບິ່ງນຳກັນເລີຍທຸກຄົນ. ເມນູມື້ນີ້ກໍເປັນເມນູແກງໄຂ່ພະມ້າເດີທຸກຄົນ. ບ່າວທອມໄດ້ຖ່າຍມາໃຫ້ເບິ່ງ ບ່າວທອມເຂົ້າມາເຮັດງານກໍພໍດີເລີຍ. ພະນັກງານໃນຮ້ານເພິ່ນແກງໄຂ່ພະມ້າຫັ້ນນະ. ຕອນແລກເພິ່ນກໍຊິຂົ້ວເຄື່ອງແກງ ພິກ ກະທຽມ ຫອມໃຫຍ່ ຫອມແດງຫັ້ນນະ ໃສ່ລົງໄປ. ນີ້ ແລ້ວກໍຊິໃສ່ມັນຝຣັ່ງລົງໄປໄດ໋ບັດນີ້. ເອົາ ເຮົາມາຖາມເລີຍວ່າ ທຳອະໄລຄັບ ສະລະບຶ? ຮະ? ມາຖາມມັນວ່າມັນຊິເຮັດຫຍັງ? ມັນເປັນສັດກະຫຼ່ຽງເດ້ ທຳອະໄລ? ແກງອະໄລ? ໂຕຊາດີ ໂຕຊາດີ ໂຕຊາດີເດີພີ່ນ້ອງເດີ ແປວ່າແກງໄຂ່. ເພິ່ນກໍຊິແບ່ງໜ້າທີ່ກັນເຮັດໄດ໋ພີ່ນ້ອງ. ໝໍໜຶ່ງກໍແກງ ໝໍໜຶ່ງກໍມາປອກໄຂ່ຕັດໄຂ່ຫັ້ນນະ ມັນຈັ່ງຊິໄດ້ກິນເລັວ. ເຂົ້າງານມາບໍ່ທັນໄດ້ກິນເຂົ້າກິນນ້ຳດອກ ກໍເລີຍຟ້າວເຮັດ. ຕັດພາບມາອີກກຸ່ມໜຶ່ງເນາະ ກຸ່ມນີ້ກໍຊິກິນເຮັດກັບເຂົ້າຮຽບຮ້ອຍແລ້ວ. ບາງກຸ່ມ ບາງຄົນກໍຊື້ແນວມາເຮັດກິນ. ໂອ້ຍ ນ້ອງອ້ວນຄົນນີ້ກໍກິນຂ້າວເຍອະເລີຍ. ເອົາ ພີ່ແຄຊເຊຍເພິ່ນກໍບອກວ່າ ມານ້ອງ ກິນຂ້າວດ້ວຍກັນ. ກິນເຂົ້າກັບແກງໄກ່ ແກງໄກ່ພະມ້າຄັບ ໃຊ່ຄັບ ມີໄຂ່ດ້ວຍ ກິນໄດ້ນະ ກິນເລີຍ ໄມ່ເປັນໄລພີ່. ຖ່າຍຮູບໄດ້ໄໝຄັບ? ຖ່າຍວິດີໂອໄດ້ໄໝຄັບ? ໄດ້ຄ່ະ ໄມ່ເປັນໄລນະ ກໍຖ່າຍແລ້ວກໍຖ່າຍ ຖ່າຍໄດ້ ຖ່າຍຮູບເຫຼືອ? ນີ້ ເອົາມາເບິ່ງແກງໄຂ່ເຮົາດີກວ່າ ແກງໄຂ່ພະມ້າເດີ ຊິຕົ້ມມັນຝຣັ່ງ. ຊ່ວງນີ້ກໍຖ່າຍແດ່ຫຼັງຄົວເນາະທຸກຄົນ ຢ່າຟ້າວເບື່ອກັນເດີທຸກຄົນ. ເບິ່ງໃຫ້ບ່າວທອມແດ່ ເຫັນວ່າກໍໄດ້ ວິຖີຊີວິດຫຼັງຄົວເຮົາ ແຮງງານຫຼັງຄົວເຮົາ ປະມານນີ້ແຫຼະເນາະ. ມາມື້ນີ້ໄດ້ ບ່າວທອມພາມາເບິ່ງເມນູ ເມນູແກງໄຂ່ພະມ້າເດີທຸກຄົນ. ໃສ່ຫຼາຍຊູລົດເຫຼືອ? ເຄື່ອງປຸງກໍຊິບໍ່ມີຫຍັງຫຼາຍດອກ ຊູລົດ ນ້ຳປາ ເກືອ ສ່ຳນີ້ແຫຼະ. ຊິຕົ້ມ ກ່ຽວນ້ຳໃຫ້ມັນແຫ້ງນະທຸກຄົນ. ໂອ້ ແປກຢູ່ ແປກໃນເມນູໜຶ່ງເນາະ. ຫຼັງຈາກເພິ່ນປຸງລົດປຸງຫຍັງຮຽບຮ້ອຍແລ້ວ ເພິ່ນກໍຊິໃສ່ໄຂ່ທີ່ຕົ້ມໄວ້ລົງໄປເດ້ ບັດນີ້ແກງ ຂົ້ວ ຂົ້ວ ຂົ້ວໃຫ້ນ້ຳມັນແຫ້ງໆເລີຍທຸກຄົນ. ເບິ່ງຕິພຸ້ນ ນີ້ກໍເປັນເມນູປະຢັດເມນູໜຶ່ງເນາະທຸກຄົນ. ງົບບໍ່ເກີນ 20 ບາດກໍເຮັດກິນໄດ້ ປະຢັດໄປລະ. ເຮົາມາເຮັດການເຮັດງານ ປະຢັດເງິນປະຢັດຄຳໄປໄດ້ຫຼາຍເຕີບເນາະ. ເພິ່ນກໍໄດ້ຈາກບ້ານໄກມາເຮັດການເຮັດງານຢູ່ປະເທດໄທ ກຸງເທບເຮົາ ມາເບິ່ງການກິນການຢູ່ກິນເຂົ້າເລີຍນີ້. ໝໍນີ້ບໍ່ເຮັດຫຍັງນີ້ ມານັ່ງປົວເປຍກິນໂລດ. ເບິ່ງຕິພຸ້ນ ແກງຮຽບຮ້ອຍກໍເຕັມຖ້ວຍບັກໃຫຍ່ເດ້ພີ່ນ້ອງ. ພຸ້ນ ມາເພິ່ນວ່າກິນເຂົ້ານຳກັນເດີພີ່ນ້ອງ. ມາເບິ່ງການກິນການຢູ່ຂອງເພິ່ນນີ້ແຫຼະ. ເຂົ້າກໍຊິຈັບກຸ່ມກັນກິນແບບນີ້ແຫຼະ ຜູ້ໃດໄດ້ຫຍັງມາກໍມາແບ່ງກັນກິນຈັ່ງຊີ້. ອາຫານພະນັກງານກໍມີຢູ່ເດ້ພີ່ນ້ອງ ມັນຊິເປັນແກງໝູ ແຕ່ວ່າເພິ່ນກໍຄືຊິເບື່ອແຫຼະ ບໍ່ກິນໝູຊຸມື້ ກໍເລີຍຊື້ໄຂ່ມາແກງກິນຊະ. ເຮົາກໍເຮັດຄືກັນເດ້ ເຮັດອ່ອມ ອ່ອມໃສ່ຜັກຊີເນາະ ອ່ອມໄຂ່ໃສ່ປາແດກໃສ່ຜັກຊີ. ແຖວບ້ານເພິ່ນນີ້ຊິໄປເຮັດແກງ ເຮັດເປັນແບບພິກແກງຫັ້ນນະ. ຊີວິດແຮງງານເຮົາ ຫຼັງຄົວເຮົາ ສູ້ໄປຊັ້ນລະ. ນີ້ອາຫານຫຼາຍຮ້ານນີ້ຊິມີແກງໝູເດ້. ແກງໝູນີ້ເຂົາກໍຢາກເບື່ອນະ ແກງ ເພາະມັນມີແຕ່ໝູນະ. ເຂົາກໍຊິຊື້ແນວກິນມາເຮັດ ໄຂ່ໄກ່ ແນວຖືກໆ ປະຢັດເງິນ ປະຢັດເງິນໄປໄດ້ຫຼາຍ ຫຼາຍບາດເດ້ນີ້. ສີ່ໜ່ວຍ ສີ່ໜ່ວຍກໍມີແຕ່ 25 ບາດນີ້ ເຮົາກໍມາແກງກິນກໍໄດ້ບັກຫຼາຍໜຶ່ງ. ຕ້ອງຟຸມເຟືອຍນະ ປະຢັດຢູ່ປະຢັດກິນ. ເຂົ້າແລ້ວເດີ. ອາມີເຊລະບຶ ອາມີ ຕອນນີ້ຊາບີບີລະ ຊາບີບີ ມາຖາມກິນເຂົ້າແລ້ວ ກິນເຂົ້າແລ້ວ ຊາບີບີກິນເຂົ້າແລ້ວ ຊາພະມ້າ ຊາກອງລະຊາລະບຶ ແຊບ ແຊບ ເພິ່ນວ່າ ແຊບໄດ້ຫຼາຍ ແຊບເດີ พูดไทยได้ไหมเนี่ย พูดไทยไม่ได้เนี่ย พูดอีสานได้ มาทำงานที่ประเทศไทยจนเมียเอาผัวใหม่แล้ว พูดไทยยังไม่ได้เลย ສຳລັບຄລິບນີ້ກໍຊິຈົບພຽງສ່ຳນີ້ເດີທຸກຄົນ ພໍ້ກັນຄລິບໜ້າວ່າບ່າວທອມຊິມາເອົາມາເບິ່ງເມນູຫຍັງ ມື້ນີ້ກໍເປັນເມນູແກງໄຂ່ເດີ ບາຍບາຍທຸກຄົນ.